ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། སྔོན་ལ་གནས་ཚུལ་ཁག་ཙ་ཀུན། ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་གཞན་ཡང་ནད་པ་བཞི་གྲོངས་ཏེ་ནོག། རང་སྐྱོང་ཚོགས་པའི་སྡེ་དཔོན་ནིས་དེ་རིང་ཀོ་བིད་ཌེ་ཌི་ཀེ་ཊེཌ་སྨན་ཁང་ངི་གཟིགས་སྐོར་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀྲེ་ཊ་རིས་སྒམ་ཡུལ་ཐག་རིང་སི་ཡུལ་ཁག་ཀུན་ནི་ནང་ང་དངུལ་མཛོད་ཁང་ངི་ཞབས་ཏོག་སལ་ཅེས་ལ་འབྲེལ་ཡོད་ཁག་ཁུར་པ་ཀུན་ལ་བཀའ་སྤེལ་ལ་མཛད་དོག། རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ནིས་ལ་དྭགས་སི་ནང་ང་KVIB་སོ་སོའ་ཕེ་ཅེས་ལ་གནང་བ་སལ་ཅེས་ལ་ལེབ་ཊེ་ནེནཊ་ག་ཝར་ནར་ལ་ཞུ་བ་ཕུལ་ལ་མཛད་དོག། ཁ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་ནད་པ་གྲོངས་མཁན་ཀུན་ནི་གྲངས་ཀ་ཞག་པ་ཞག་རྒྱས་སིན་ཞིག་བཏང་ཡིན་ནོག། གླེ་རྫོང་ནེ་ཨིན་ན་ཟླའི་ཚེས་7ནི་ཞག་ག་ནད་པ་གསུམ་དང་ཀར་གིལ་རྫོང་ནེ་ནད་པ་གཅིག་གྲོངས་ཤེས་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་ནད་ཡམས་སི་བཞག་སྟེ་གྲོངས་མཁན་ཀུན་ནི་གྲངས་ཀ་84ཚུགས་པ་སླེབས་ཏེ་ནོག། ཕྱོགས་གཞན་ཞིག་ནེ་མདང་གླེ་རྫོང་ནེ་ནད་པ་66རྒྱལ་ཏེ་ནོག། ཡང་མི་ཟླ་17ལ་ཀོ་རོ་ན་བྷའི་རེས་སི་ནད་འབུ་སྦྱར་མཁན་ནི་གནས་ཚུལ་འབྱོར་ཏེ་ནོག། ཨི་བོ་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེ་ནང་ང་བསྡོམས་ཀོ་བིད་19ནི་ནད་པ་765ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་མ་ཧཱ་བོ་དྷི་ཀོ་བིད་ཌེ་ཌི་ཀེ་ཊེཌ་སྨན་ཁང་ངི་གཟིགས་སྐོར་མཛད་དེ་དགུན་དུས་སི་ནམ་ཟླའི་ཕི་ཡ་གྲ་སྒྲིག་ཀུན་ནི་སྐོར་ལ་གཟིགས་རྟོག་ལེན་ན་མཛད་དེ་ནོག། ཨི་དུས་མ་ཧཱ་བོ་དྷི་ཀོ་བིད་ཌེ་ཌི་ཀེ་ཊེཌ་སྨན་ཁང་ངི་ཁག་ཁུར་པ་དཔོན་པོ་ཌོག་ཊར་ཨང་ཅུག། ཁམས་བདེ་དཔོན་པོ་ཌོག་ཊར་བྱམས་པ་ལ་སྐྱིད་དང་ཀོན་སལ་ཊེནཊ་ཨེ་ནེ་སི་ཐི་སིསཊ་ཌོག་ཊར་རིན་ཆེན་སྒྲོལ་མ་ཀུན་ནིས་སྡེ་དཔོན་ལ་ཨི་སྨན་ཁང་ངི་ནང་ང་ཀོ་བིད་ཀྱི་ནད་པ་ཀུན་ལ་སྨན་དཔྱད་འགྲུལ་ལིན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། གཟིགས་སྐོར་རི་རིང་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནིས་ཨི་སྨན་ཁང་ངི་ནང་ང་དགུན་དུས་སི་ནམ་ཟླའི་ཕི་ཡ་ནང་དྲོན་མོ་ཅོ་ཅེས་སི་གྲ་སྒྲིག། ཆུ་གློག་འོད་དང་བདེ་སྤྱོད་ཐེས་ཏེ་གཞན་གྲ་སྒྲིག་ཀུན་ཨིད་སིས་པོ་མེད་མཁན་པེ་ཀ་སྐྱོ་མོ་མངོན་བཅུག་ཨིན་ཞིག། ICU་ནང་ང་ཡོད་མཁན་ནི་ནད་པ་ཀུན་དེ་རིང་རང་གླེ་SNM་སྨན་ཁང་ངི་ནང་ང་སྤོ་དགོས་མོལ་ཏེ་མེ་ཌི་ཀལ་སུ་པར་ཨིན་ཊེན་ཌེནཊ་ལ་བཀའ་སྤེལ་ལ་མཛད་དོག། ཨིན་ན་དུས་ལ་སྡེ་དཔོན་ནིས་CMO་དང་མེ་ཌི་ཀལ་སུ་པར་ཨིན་ཊེན་ཌེནཊ་ལ་ཧའི་ཕློ་ནེ་སལ་ཀེ་ནུ་ལ་མེ་ཤིན་10། HHFNC་མ་ཤིན་གསུམ་ཉོ་ཅེས་དང་གཙང་སྦྲའི་ལས་བྱེད་པ་ཐེབས་པ་སྐོ་ཅེས་ལ་བཀའ་སྤེལ་ལ་མཛད་དེ་ནོག། ཨི་ཀ་ཅ་ལག་མང་པོ་ཞིག་ང་ཏང་ཨི་ནང་ང་ཨ་ཟུག་རིག་ཀ་མི་པེ་ཤི་རིག་འདུག། ཀ་བོ་ཁེ་ཏེ་ན་ཐོ་རེ་ཡོང་ཅེས་ཅ་ནེ་དགུན་འུ་ནི་ནང་ང་ངའི་ཁ་ལེ་ན་ཨི་ཧོས་པི་ཊལ་བོ་བན་ཅོ་ཅེས་ཤིག་ཙོགས་ཤིག་མ་ནེ་ང་ཏང་ཡང་ཨི་བོ་ཧྲུལ་ཉན་ཅེས་ཨིན་ནོག་ཟེར་མཁན་བོ་ཙོགས་ཤིག་ང་མཐོང་མི་རུག། ད་ཨིན་ནའང་ངས་དག་ས་ཁོང་ནེ་ང་ཏང་ཌའི་རེག་ཊར་སབ་ཨང་ཨི་ཀ་མཉམ་པོ་བཞུགས་ཏེ་ཡོད་དེ་ཀ་ནེ་ང་ཏང་MS་ནང་CMO་སབ་ཁོང་ནེ་ཕིཌ་བེག་གི་ཧི་སབ་བེ་ཀ་གལ་ཏེ་ཅི་ན་ང་མང་ཉུང་ཅིག་མགྱོགས་པ་བསྒྱུར་བྱ་ཁྱོང་ཉན་ན་ངའི་ཁ་ལེ་ན་ང་ད་རུང་ང་ཏང་རེ་བ་ཅོ་ཉན་ཅེས་འདུག་གི་ཨི་ཧོས་པི་ཊལ་བོ་ང་ཏང་ཐོ་རེ་དགུན་ལ་ཧྲུལ་ཉན་ཉན་ཟེར་ཏེ། ཏེ་ནེ་ཨིན་ནའང་ངས་མང་ཆེ་མང་ཆེ་ངས་ཨིན་ནའང་ཀ་ལེག་ཊིབ་ང་ཏང་ཚང་མ་ཨིན་ནའང་ང་ཏང་ཀ་མི་པེ་ཤི་ལུས་ཏོག་ཟེར་མཁན་བོ་ཟེར་ཨིན་ནའང་ཅིག་ཅིག་ག་བླེམ་མི་བཏང་། ང་ཏང་མེ་ཌི་ཀལ་ཌི་པཱརޓ་མེནཊ་ནེ་ཕྱོགས་ནེ་ཁོང་ནུ་སྐྱོང་ངུན་ཚང་མས་ཁོ་རང་ངུན་ནི་ཧི་སབ་བེ་ཀ་ཊའིམ་ཊུ་ཊའིམ་ང་ཏང་ཨེཌ་མི་ནི་སི་ཊྲེ་ཤན་ནང་ང་ཏང་གཞུང་ངི་ལས་སྲིད་པ་ཚང་མ་ནང་མཉམ་པོ་ཁོ་རང་ངུན་ནི་ཧི་སབ་བེ་ཀ་ཁོང་ནི་བརྩོན་འགྲུས་ནང་མཉམ་པོ་ཁོང་ནི་ནོ་ཊིས་ཨིན་ན་ཁྱོངས་ཏོག། ཨིན་ཀྱང་མང་ཉུང་ཅིག་ང་ཏང་ཨིན་ན་ཀ་མི་པེ་ཤི་ལུས་ཏོག། ད་ཁེ་རི་ཀ་ནེ་ང་ཏང་བུད་ཀ་ནེ་སྤེ་ར་མ་བཏང་སེ་ཀ་ནེ་ང་ཏང་རྐྱེན་ལ་ཀ་ཟུག་ཨིན་ཨི་བོ་ཤུགས་ཤན་ནང་མཉམ་པོ་ང་ཏང་ཨི་ཧོས་པི་ཊལ་གུན་ཐོ་རེ་ཨིན་ན་ང་ཅང་ཨི་ཟུག་ཨི་བོ་ན་ལྡེ་མོ་ཞིག་ག་ཀ་ཟུག་ང་ཏང་ཨི་དགུན་བེ་ན་ཧྲུལ་ཉན་ཅེས་འདུག། ཏེ་བས་བརྩོན་འགྲུས་པོ་ཅོན་ཏེ་ཉན་ན་དེ་རིང་རང་ཏེ་མ་ནེ་ཨིན་ན་ཐོ་རེ་ཡང་ནང་སི་ཙོགས་ཤིག་གི་ན་ང་ཏང་ཀ་ཟུག་ཨི་མི་ཌི་ཡེཊ་ལི་ཨིན་ན་རི་བིའུ་མི་ཊིང་ཅིག་ནན་ཏེ་ཡང་ཨིན་ན་ང་ཅི་ཅི་ཀ་མི་པེ་ཤི་ཡོད་དེ་ཤོརཊ་ཀ་མིང་སུན་ང་ཏང་མེད་མཁན་ཅོ་ཅེས་སི་ངས་བརྩོན་འགྲུས་ཅོན་ཇུ་ལེ། སྟིང་ནེ་སྡེ་དཔོན་བཀྲ་ཤིས་རྒྱལ་མཚན་ནིས་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་གཟིགས་སྐོར་མཛད་དེ་ནོག། ཡང་མ་ཧཱ་བོ་དྷི་ཕྱོགས་ནེ་ཀོ་བིཌ་ཀྱི་ནད་པ་གུན་ནི་ཕི་ཡ་རོགས་ཆེན་མོ་མཛད་དེ་ཡོད་མཁན་བོ་བསྟོད་ད་མཛད་དེ་ཞིག་རང་སྐྱོང་ཚོགས་པའི་ཕྱོགས་ནེ་ཐུགས་ཁང་སལ་ཅེས་སི་བློ་ཁེལ་སལ་ལ་མཛད་དེ་ནོག། ནེ་ཝལ་ནེ་རེ་བལ་སང་གྷ་སི་ནེ་སྐོར་ལ་ངའི་ཁ་ལ་ང་ཏང་མང་པོ་ཞུ་དགོས་མེད་ཀྱག། ཙམ་ཞིག་ལས་ང་ཏང་དྲག་པོ་ང་ཏང་ལས་ཁོང་ནེ་ལ་དྭགས་སྨན་པ་འཛམ་བུ་གླིང་ངི་ནང་ཕན་ཅེས་ཅན་ནེ་ཁོང་ནེ་ལས་ང་ཏང་ཅོན་ནང་ཡོད་དེ་ནོག། དེ་ནང་ནེ་ཡང་ཁ་སྐར་ང་ཏང་ལ་དྭགས་སི་ཕི་ཡ་མ་སྤལ་ལེ་ཁོང་ནེ་ཙམ་ཞིག་ཕྱག་ལས་ལ་དྭགས་སི་ཕི་ཡ་མཛད་རང་མཛད་དེ་ཡོད་དེ་ནོག། དེ་འོན་ཤ་ཡ་དེ་ཡང་ཁ་ཅིག་ག་ཅོ་ཉན་ནན་བསམ་མཁན་ནི་དེ་ཙོགས་སྤེ་ར་རིག་ཡོད་དེ་ནོག། སོང་པ་སང་ཁོང་ནི་ཕྱག་ལས་དག་ས་ཚུགས་པ་མཛད་དེ་ཡོད་མཁན་ནི་དེ་ཚང་མ་ལ་བདེན་པའི་ཨེ་པི་རི་ཤི་ཨེ་ཤན་མ་ཆེན་མོ་སང་ཆེན་མོ་ཐོབ་དགོས་ཤེས་ཟེར་ནོག། ཨོར་ང་ཏང་ དེ་རིང་གླེ་ནང་ང་ལ་དྭགས་དབུས་གཞུང་མངའ་སྡེ་བེང་ཀརས་ཀ་མི་ཊི་ཚོགས་ཐེངས་གཉིས་པ་ཚོགས་ཏེ་ནོག། ཚོགས་པའི་ནང་ང་ཡུ་ཊི་ལ་དྭགས་ཀྱི་པྲའི་ཝེཊ་དང་པབ་ལིག་སེག་ཊར་རི་དངུལ་མཛོད་ཁང་ངི་འཐུས་མི་གུན་ཐུགས་ས་མཛད་དེ་ནོག། འི་དུས་བེང་ཀརས་ཀ་མི་ཊི་འཐུས་མི་ཚེ་རིང་མུ་རུབ་བིས་ལ་དྭགས་དབུས་གཞུང་མངའ་སྡེ་ནང་ང་དངུལ་མཛོད་ཁང་གུན་བརྒྱུད་དེ་མི་མང་གུན་ལ་འཆར་གཞི་སོ་སོའི་ཕན་ཐོགས་སལ་ལིན་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། འི་དུས་ཀ་མི་ཤི་ནར་སེག་རེ་ཊ་རི་རིག་འཛིན་བསམ་འཕེལ་ལིས་སྒེར་རི་དངུལ་མཛོད་ཁང་གུན་ལ་ལ་དྭགས་སི་ཚོང་པ་གུན་ནི་ཕི་ཡ་རོགས་འབྲེལ་མཐར་སྐྱེལ་མཛད་ཅེས་ལ་ཤུགས་རྒྱབ་པ་མཛད་དེ་ནོག། ཨིན་ན་དུས་ལ་ཁོང་ངིས་ལ་དྭགས་ཡུལ་ལྗོངས་སི་སྒམ་ཡུལ་113་ཙམ་ཞིག་ནང་ང་དངུལ་མཛོད་ཁང་ངི་ཞབས་ཏོག་མེད་ཁན་ནི་སྐོར་ལ་འཕྲོས་ཐུག་ག་མཛད་དེ་ཞིག་འི་སྒམ་ཡུལ་གུན་ནི་ནང་ང་དངུལ་མཛོད་ཁང་ངི་ཞབས་ཏོག་སལ་ཅེས་ལ་བསླབ་བྱ་སལ་ལ་མཛད་དོག། ཨིན་ན་ཚོགས་པའི་རིང་ལ་ཌི་བི་ཞ་ནལ་ཀ་མི་ཤི་ནར་སྭ་གཏ་བི་སི་ཝཱས། ཀ་མི་ཤི་ནར་སེག་རེ་ཊ་རི་ཨེ་ཀེ་ས་ཧུ་དང་གླེ་དང་ཀར་གིལ་རྫོང་ངི་རྫོང་དཔོན་གུན་ནིས་རང་རང་ངི་བསམ་འཆར་གུན་ཚོགས་པ་ཤད་ད་མཛད་དེ་ནོག། सर, जो हमारा बारंग जो विलेज जो अनबैंक था सर, उसमें हमने यही बोला था सर, क्योंकि उसमें ये यूएसबी खोलना तो it is not viable. और the moment जो नेटवर्क वहाँ पर जो कनेक्टिविटी ठीक हो जाएंगे, we are going to open this BC sir, in this all the 12. Okay. तो first of all ये should be sir, ये नेटवर्क का होना चाहिए सर, ये जो भी ऑपरेटर उधर करेंगे, most of this village fall in Zanskar sir. कि जो बीसी वाला कॉन्सेप्ट है, that should be in the villages in which they cannot set up their small branches. But rest of these places, at least a small branch has to be set up. And जहाँ तक connectivity की बात रही, you have already set up many small branches. I don't know what you technically call them. जैसे हमारे chilling के अंदर एक छोटा सा ब्रांच पड़ा हुआ है, वो तमाम विलेजेस में है। तो उनको भी बताया था कि हमने लैंड डिमार्केट करके की है। इनका जो इशू है वो ये है कि वो यहाँ से मेन टाउन से दूर है। नहीं, आपने उसके बाद कोई दूसरी जमीन दी है इनको? दूसरी जमीन तो कोई भी नहीं सर, यहाँ पे जहाँ ये आसपास में टाउन के अंदर मांग रहे हैं, वहाँ पे कोई ऐसी स्पेस ही नहीं है हमारे पास। और ये जो आपने जमीन दी वो कितनी दूर है? शायद 15-20 किलोमीटर दूर है sir. There are 264 street vendors registered and ID card issued, and against which 47 application for the loans have been made. Against 47, only 32, so far 32 has been sanctioned and only 13 has been disbursed. And disbursed amount is very less, that is only 10,000. འི་བར་མཚམས་ཆུང་ངུ་ནི་སྟིང་ནེ་གནས་ཚུལ་གུན་ཉམ་པོ་ཡང་སྐྱར་མཇལ་ཨིན། ཀོ་བིད་19་ནད་ཡམས་པོ་ཞག་པ་ཞག་རྒྱས་སིན་ཞིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་ཉམ་པོ་ལག་པ་ཁྲུའིན་འཇུག་ཤེས། མཱསਕ་ཡང་ན་ཁ་ར་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨེ་མད་ཁཱན་ནིས་ལེབ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རི་མཚན་ནི་ཀ་ཕྱག་བྲིས་ཤིག་བྲིས་ཡ་མཛད་དེ་གླེ་དང་ཀར་གིལ་རྫོང་ནང་ང་ཡོད་ཁན་ཁ་དི་ཨེན་ཝི་ལེཇ་ཨིན་ཌས་ཊྲི་ཡིག་ཚང་གུན་ཇམ་མུ་ཁ་ཆུལ་དབུས་གཞུང་མངའ་སྡེ་ནང་ང་སྤོས་ཏེ་ཁྱེར་ཅེས་ཨིན་ཁན་ནི་སྐོར་ལ་བཀའ་ཁྱབ་འབྱོར་ཁན་ནི་སྐོར་ལ་འཕྲོས་ཐུག་ག་མཛད་དེ་ཞིག་ཁ་དི་ཨེན་ཝི་ལེཇ་ཨིན་ཌས་ཊྲི་བོར་ཌི་ཕྱོགས་ནེ་གླེ་དང་ཀར་གིལ་རྫོང་ངི་ཚེ་པེ་ཏི་ལས་སྣ་མེད་ཁན་གཞོན་ནུ་གུན་ལ་ཚོང་སྡེ་ཡན་ལག་ཕེ་ཅེས་སི་ནང་ང་རོགས་ཆེན་མོ་སལ་ལིན་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཡང་ཡུ་ཊི་ལ་དྭགས་སི་ཕི་ཡ་ཀེ་ཝི་ཨའི་བི་སོ་སོ་འ་སྣང་བ་སལ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། तो हम चाहते हैं, और बहुत सारे केसेस उन्होंने फॉरवर्ड भी किए और इसके लिए डायरेक्ट पैसा government of India से आता है। तो उसके लिए हमने टेकअप किया है कि उनको से कि इस खादी and village board को या तो यहीं जो बोर्ड हमारा ऑलरेडी एग्जिस्टिंग है उसको कंटिन्यू किया जाए, नहीं तो खादी and village industries board हर जगह होता है आपका, हर स्टेट में होता है। मतलब इनके पास प्रोविज़न है कि लद्दाख यूटी खुद अपना बोर्ड यहाँ पे क्रिएट भी कर सकता है, क्योंकि पैसा जो है वो जेके से नहीं आना है, पैसा government of India से आना है। अब सिर्फ यही है कि जो ऑफिस यहाँ पे ऑलरेडी एस्टेब्लिश था, वो ऑफिस जो है यहाँ पे as it is establish रहना चाहिए, चाहे उसमें जो मुलाजिम हैं वो उनको चॉइस दिया जाए, या वो इसी दफ्तर में यहाँ रहें या वो जेके में जाए। अगर यहाँ वो नहीं रहते हैं तो यहाँ उसमें नए लोग आएँ। तो हमारी एक कोशिश है कि खादी and village industries board जो है वो as it is रहे, क्योंकि इसकी वजह से हमारे यहाँ पर अनएम्प्लॉयड यूथ को काफ़ी फ़ायदा भी मिला है और आइंदा भी इनके पास बहुत सारे पैकेज हैं। तो इंशाल्लाह हमारी तरफ से पूरी कोशिश है कि ये जो industry board, khadi and village industries board है, इसको as it is यहाँ पे रखा जाए। ང་ཏི་ང་ཅང་ཙོགས་སག་ཟེར་ཁན་བེ་རོས་གར་ཨུན་ལ་དེ་ཨར་དང་མེ་ཡོད་པིན་གི། འདི་ཙོགས་ཌི་པར་མེན་ཨུན་ཁ་དི་ཨེན་ཝི་ལེཇ་ཨུན་ཙོགས་སུ་ནེ་ནུ་ན་ལོན་རིག་ཐོང་སེ་ཐོབ་པ་ན་ང་ཅ་དོ་ནི་ཀ་ང་ཅི་དེ་རོས་གར་རི་དེན་ད་རིག་སྤྲུལ་པ་ཐད་པིན་ཇུ། ད་ཁམ་ལེ་གི་ན་ཨབ་སུས་སོང་ཞུ་གི་ད་ཁམ་ང་ཏང་ཡུ་ཊི་ལ་ད་ནེ་ན་ཡུ་ཊི་ཨ་ནུག་ཡང་འདི་ཙོགས་ལོན་བཏང་མི་ཡ་འདི་ཙོགས་མི་བེ་རོཛ་གར་ནུན་ལ་རོཛ་གར་བཏང་མི་ཌི་པར་མེན་ནུན་ཁྱོང་མི་བ་དལ་ལ་འདི་ཙོགས་ཌི་པར་མེན་ནུན་ལེ་ནེ་ཁྱེར་ཆ་ཆ་ན་མ་ན་ལེ་གི་ན་ང་ཅང་ཨབ་སུས་ཆེ་ཞུ་ལེ་ད་ཁམ། J&K Board of School Education Sub Office ལེ་ཡིག་ཚང་ནེ་འབྱོར་ཁན་གསར་སྤེལ་ཡི་གེ་ནང་བཞིན་རྫོང་ངི་འཛིན་གྲྭ་12པའི་ལོ་འཁོར་རི་རྒྱུགས་ནོ་ཝེམ་བར་རི་ཟླའི་ཚེས་21ནེ་འགོ་འཛུགས་ཆ་ཅེས་ཨིན་ནོག། ཏེ་ན་ཙོགས་ལ་འཛིན་གྲྭ་10པའི་ནོ་ཝེམ་བར་ཌི་སེམ་བར་སེ་ཤན་ནི་རྒྱུགས་གུན་ཨིན་ན་ཟླའི་ཚེས་23ནེ་འགོ་འཛུགས་ཆ་ཅེས་ཨིན་ནོག། ཞིབ་གསལ་ཨིན་ན་ལས་ཁུངས་ནེ་རྒྱུས་ཅོ་ཉན་ཅེས་ཨིན་ནོག། ཨི་གུ་སྒམ་ཡུལ་ལི་འགོ་པའི་དབུ་བཞུགས་སི་ནང་ང་སར་ནཱཐ་སི་སྤྱི་འཐུས་མངའ་སྡེའི་དབུ་སྐྱོང་དང་འཐུས་མི་གུན་མཐུན་འབྲེལ་ཚོགས་པའི་ཁྲི་པ་དང་ཤཱཀྱ་གཞོན་ནུ་དང་དགེ་འདུན་ཡར་ངོ་ཚོགས་པའི་ཁྲི་པ་དང་འཐུས་མི་གུན་ནིས་དང་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། ཨི་དུས་ཚོགས་པ་སོ་སོའི་འཐུས་མི་གུན་ནིས་སྒམ་ཡུལ་ལི་ནང་ང་ཡར་རྒྱས་སི་ལས་ཚིར་འགྲུལ་ལིན་ཡོད་ཁན་དང་དགུན་དུས་སི་ནམ་ཟླའི་རིང་ལ་ཝིན་ཊར་ཀེམ་དང་གཞན་ལས་ཚིར་ཧྲུལ་ཅེས་ཨིན་ཁན་ནི་སྐོར་ལ་གྲོས་བསྡུར་མཛད་དེ་ནོག། ལེ་རྫོང་ངི་ནང་ང་བོ་ཊི་སྐད་ཡིག་ག་ཡར་རྒྱས་བཏང་ཅེས་སི་ཁག་ཞིག་གི་སྐོར་ལ་རང་སྐྱོང་ཚོགས་པའི་ཕྱོགས་ནེ་ངེས་ཐུབ་རྫོང་ངི་ནང་ང་མའིལ་སྟོན་དང་གཞན་མཚོན་རྟགས་གུན་བོ་ཊི་སྐད་ཡིག་གི་ནང་ང་འབྲི་ཅེས་སི་ཐག་བཅད་ལེན་ཏེ་ཨིན་པིན། ཨི་ལས་ཚིར་བོ་མང་ང་ཤུགས་ཆེ་མཛད་ཅེས་སི་སྐོར་ལ་གྲོས་བསྡུར་མཛད་ཅེས་ལ་དེ་རིང་ལེ་ཀའུན་སིལ་སེ་ཀྲེ་ཊ་རི་ནང་ང་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ང་འབྲེལ་ཡོད་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། ཨི་ཚོགས་པའི་ནང་ང་ཧེ་མང་པྲོ་ཇེཀ་གི་ཀར་ནེལ་ཨ་མིད་མེ་ར། 81 RCC Officer Commanding B Kishan, PWD Superintendent Engineer Pradeep Sharma, ལེ་ ACD སོ་ནམ་ནོར་བུ། མུ་ནི་སི་པལ་ཀ་མི་ཊི་ལེ་དཔོན་པོ་བསྟན་འཛིན་རབ་རྒྱས་དང་རང་སྐྱོང་ཚོགས་པའི་ CEO ས་ཅིན་ཀུ་མར་གུན་ཐུགས་ས་མཛད་དེ་ནོག། ཨི་དུས་སྡེ་དཔོན་ནིས་འབྲེལ་ཡོད་དཔོན་པོ་གུན་ལ་བཀའ་སྤེལ་ལ་མཛད་དེ་མའིལ་སྟོན་དང་གཞན་སྒམ་ཡུལ་སོ་སོའི་མིང་གུན་བོ་ཊི་སྐད་ཡིག་གི་ནང་ང་ནོར་འཁྲུལ་མེད་ད་འབྲི་ཅེས་ལ་མཁས་པ་གུན་དང་བསྟུན་ཏེ་ལས་ཚིར་ཧྲུལ་ཁན་གུན་ནི་སྐོར་ལ་རྫོང་དཔོན་ལ་དུས་དུས་སི་ཀ་ལས་བསྡོམས་ལྟ་དགོས་མོལ་ཏོག། ལ་དྭགས་ནང་པའི་ཚོགས་འདུ་ཟངས་དཀར་ཡན་ལག་གི་ཁྲི་པ་ཊི་ཆོས་དར་རི་དབུ་བཞུགས་སི་ནང་ང་ཐུས་ཌེ་ཞིག་ལ་དྭགས་དབུས་གཞུང་མངའ་སྡེའི་ལེབ་ཊེ་ནེན་ག་ཝར་ནར་རི་ལབ་སྟོན་པ་ཨུ་མང་ན་རུ་ལ་དང་ཐུག་ག་མཛད་དེ་ཟངས་དཀར་ཡུལ་ལྗོངས་ལ་རྫོང་སོ་སོའི་ཚད་སལ་ཅེས་ཚིར་ནང་བཞིན་མཛད་ཅེས། སྙེ་མོ་པ་དུམ་དང་དར་ཆའི་བར་རི་རྒྱ་ལམ་བོ་མགྱོགས་པ་སྒྲུབ་བཅུག་ཅེས་དང་ཡུལ་ལྗོངས་སི་ནང་ང་ཧེ་ལི་ཀོབ་ཊར་རི་ཞབས་ཏོག་ཧྲུལ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཡང་ལེབ་ཊེ་ནེན་ག་ཝར་ནར་རི་ལབ་སྟོན་པས་ཐུས་ཌེ་འདོད་དོན་གུན་འབྲེལ་ཡོད་ཁག་ཁུར་པ་གུན་བཙུགས་པ་འཕྲོད་བཅུག་ཨིན་མོལ་ཏེ་ལོ་ཁེལ་སལ་ལ་མཛད་ཏོག། ལ་དྭགས་དབུས་གཞུང་མངའ་སྡེའི་ Legal Service Authority Executive Chairman ཨ་ལི་མོ་ཧམ་མད་མག་རེ་ལེ་རྫོང་ངི་ཞག་གཉིས་སི་གཟིགས་སྐོར་རི་རིང་ལ་དམ་བུ་ཅན་ནི་ནང་ང་ལ་དྭགས་ Territorial Legal Service Authority ཡིག་ཚང་ངི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་དུས་ཀ་མི་ཤི་ནར་སེ་ཀྲེ་ཊ་རི་ཨ་ཇིད་ས་ཧུ། ཌི་བི་ཇ་ནལ་ཀ་མི་ཤི་ནར་སྭ་གད་བི་སྭཱས་དང་གཞན་དྲག་ཞན་མང་པོ་ཞིག་ཁག་ཐུགས་ས་མཛད་ཏོག། ཨ་ལི་མོ་ཧམ་མད་མག་རེ་སྐུ་མདུན་ཁེ་ཏེ་ན་ང་ཏི་ལ་དྭགས་སི་གཟིགས་སྐོར་ལ་སྐྱོད་ཡོད་པིན། ཏེ་ནེ་ཁོང་ལ་དྭགས་སི་གཟིགས་སྐོར་ལ་སྐྱོད་ཅེས་སི་དོན་དག་པོ་ཏེ་ན་ཨིན་ནོག། ཏེ་ནེ་ལ་དྭགས་སི་ང་ཏང་དང་པོ་རང་ཨེག་ཛི་ཀེ་ཊིབ་ཅེ་ཡར་མེན་ཁོང་ལྡམ་མ་མཛད་དེ་ནོག། ཏེ་ནེ་ཁོང་ཨི་ཁ་སྐྱོད་དེ་ཏེ་ནེ་ང་ཏང་Ladakh Union Territory Legal Service Authority ཁེ་ཏེ་ན་ཏེ་ནེ་ང་ཏི་ལ་དྭགས་ལང་ཏེ་ཨོ་ཕིས་པོ་པེས་ཏེ་ནོག། ཏེ་ནེ་ཨི་ཨོ་ཕིས་པོ་པེ་ཅེས་སི་ཀ་ནེ་ང་ཏང་ཕན་ཐོགས་ཅི་ཆ་ཅེས་ཨིན་ནོག་ཞུ་ན། ཏེ་ནེ་མི་མང་ལ་ཁེ་ཏེ་ན་ང་ཏང་ཅིག་ཅིག་ཡང་མ་ནེ་ང་ཏང་ཀ་ནུན་ནི་ཐོག་ནེ་ཁྲིམས་སི་ཐོག་ནེ་རོགས་རམ་མ་ཐོབ་པ་མ་ནེ་ཅིག་ཅིག་ལུས་མ་དགོས་ཞུ་ནོག། ཏེ་ནེ་ཀ་ནུན་བོ་ཁེ་ཏེ་ན་མ་ནེ་ཚང་མའི་མགོ་མགོ་ཚང་མ་ལེབས་ཏེ་གང་བོ་ཞིག་གང་སུ་ན་མཉམ་པོའང་མི་འོས་པ་སྐྱོད་མ་དགོས། ཏེ་ནེ་གང་བོ་ཞིག་ག་སུ་ཞིག་ཨིན་ན་ང་ཏི་ཁ་སྐར་མི་ང་ཏང་ཉལ་བ་ཅན་ཉམ་ཆུང་མི་སྐྱོགས་ཁན་ཡོད་ཀྱག། ཏེ་ནེ་ཏེ་བོའི་ཕི་ཡ་ང་ཏང་ལི་གལ་སར་བིས་ཨོ་ཐོ་རི་ཊི་བོ་ཏེ་ན་ཕི་ཡ་ནོག། དག་ས་སི་ཊེཊ་ JNV ལེ་སློབ་སྤྱི་ཕྱོགས་ནེ་འབྱོར་ཁན་གསར་སྤེལ་ཡི་གེ་ཞིག་ནང་བཞིན་ཕྱི་ལོ་2021གི་ JNV འཛིན་གྲྭ་དྲུག་པའི་སེ་ལེག་ཤན་ཊེསྚ་ཊི་ཕི་ཡ་ཨོན་ལའིན་སྙན་ཞུ་ཨོག་ཊོ་བར་རི་ཚེས་22ནེ་འགོ་འཛུགས་སོང་སྟེ་ནོག། ཐུགས་འདོད་ཡོད་ཁན་རེ་ལྟོས་པ་གུན་ནིས་ཌི་སེམ་བར་རི་ཟླའི་ཚེས་15ཚུགས་པ་ JNV སློབ་གྲྭའི་ཝེབ་སའིཊ་ཊི་ཀ་ནེ་སྐང་ཉན་ཅེས་ཨིན་ནོག། ITI ལེ་ནང་ང་སེ་ལེག་ཤན་ལིསྚ་གཉིས་པའི་ནང་ང་བིང་ཁན་རེ་ལྟོས་པ་མང་པོ་ཞིག་གིས་ཨེཌ་མི་ཤན་ནི་ཚིར་ཁ་གུན་ད་རུང་ཚུགས་པ་མ་མཛད་ད་ཨིན་ནོག། གསར་སྤེལ་ཡི་གེ་ནང་བཞིན་གལ་ཏེ་ཨི་རེ་ལྟོས་པ་གུན་ནིས་ནོ་ཝེམ་བར་རི་ཟླའི་ཚེས་14ཚུགས་པ་ཨེཌ་མི་ཤན་ནི་ཚིར་ཁ་གུན་མ་མཛད་ན་ཏེ་ནེ་ཨི་རེ་ལྟོས་པ་གུན་ནི་ཨེཌ་མི་ཤན་ཀེན་སེལ་ཅོ་ཅེས་ཨིན་ཞུ་རུག། ནམ་ལེ་ལས་ཁུངས་སི་ཚོད་ཅོས་ཁན་ནང་བཞིན་ཇམ་མུ་ཁ་ཆུལ་དང་ལ་དྭགས་དབུས་གཞུང་མངའ་སྡེ་ནང་ང་ཨིན་ན་ཟླའི་ཚེས་13དང་15འི་བར་ལ་ སྣ་ས་མཐོན་པོ་གུན་ནི་ཀ་ཁ་དང་སྣ་ས་དམའ་མོ་གུན་ནི་ཀ་དམའ་མོ་གུན་ནི་ནང་ང་ཆར་པ་མང་ཉུང་འབབ་ཤེས་སི་ཚོད་ཅོས་ཏེ་ནོག། གནམ་ལེ་ལས་ཁུངས་སི་བཤད་མཁན་ནང་བཞིན་ཁ་ཆུལ་ཞིང་ཆེན་ནི་གུལ་མ་རག་སོ་ན་མ་རག་བ་ར་མུ་ལ་བན་དི་པུ་ར་དང་ལ་དྭགས་སི་ཡུལ་ལྗོངས་སི་ཟངས་དཀར་སབ་ཌི་བི་ཞན་ནི་ནང་ང་ཁ་འབབ་ཤེས་སི་ཚོད་ཅོས་ཏེ་ནོག། ཨིན་ན་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།